ສະຫວັດດີຄັບ ສະບາຍດີ ສະຫວັດດີ FC ຈາກປະເທດໄທ ແລ້ວກໍສະຫວັດດີ FC ຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ວັນນີ້ບ່າວກີຕາກໍມີປະເດັນນະຄັບ ໜຸ່ມລາວເອົາຖະໜົນທີ່ຈີນສ້າງໃນປະເທດລາວນະຄັບ ມາປຽບທຽບກັບຖະໜົນໃນປະເທດໄທນະຄັບ ລະຫວ່າງຄວາມແຕກຕ່າງນະຄັບ. ຖະໜົນທີ່ຄົນຈີນທຳນະ ຜູ້ຮັບເໝົາຈີນທຳໃນ ສປປ ລາວນະຄັບ ແຕ່ວ່າໜຸ່ມລາວນະຄັບ ຣີວິວຖະໜົນທີ່ຈີນສ້າງນະຄັບ ໂຄດສົກກະປົກນະຄັບ ໂຄດມີແຕ່ຂະຍົງຂະຫຍະ ເປັນຫຼຸມເປັນບໍ່ນະ ໜຸ່ມລາວຄົນນີ້ບອກນະທ່ານຜູ້ຊົມ ແຕກຕ່າງຈາກຖະໜົນໃນປະເທດໄທນະຄັບ. ບ່າວກີຕາຈະບອກນະ ຢ່າເອົາຖະໜົນໃນປະເທດລາວມາປຽບທຽບກັບຖະໜົນໃນປະເທດໄທນະຄັບ ມັນຢູ່ຄົນລະລະດັບນະ. ຖະໜົນໃນປະເທດໄທ ຖະໜົນຢ່າງດີນະ ບ່າວກີຕາບອກເລີຍນະ ມັນທຽບໄມ່ຕິດກັບຖະໜົນຂອງໄທນະຄັບ ທີ່ຈີນສ້າງນະ ມັນໄມ່ໄດ້ມາດຕະຖານຂະໜາດນັ້ນນະທ່ານຜູ້ຊົມ. ມາຕິດຕາມຮັບຊົມໜຸ່ມລາວຣີວິວຖະໜົນທີ່ຈີນສ້າງໃນ ສປປ ລາວ ເລີຍນະທ່ານຜູ້ຊົມ. ຖະໜົນທີ່ຈີນເພິ່ນສ້າງ ເບິ່ງ ໂຄດສົກກະປົກເລີຍທຸກຄົນ ບໍ່ຄືປະເທດໄທເດ້. ເບິ່ງໄໝ ເບິ່ງ ໂຄດສົກກະປົກໂສໂຄກແຮງນະທຸກຄົນເນາະ. ໄປທາງໃດລະບາດນີ້? ບໍ່ປານີ້ ເປັນບໍ່ປາເລີຍ ທາງລາດຢາງທຸກຄົນ ເບິ່ງນີ້ ທາງລາດຢາງແຕກພັງຊິບຫາຍໝົດ ລົດພ່ວງທຳ. ໂອ້ໂຫ ໂອ້ຍ ໄປຍັງໄງວະ? ເອົາປາມາລ້ຽງໄດ້ເລີຍນີ້ ນີ້ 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 ນີ້ກໍເປັນເນາະ. ສະຫວັດດີຄັບ ສະບາຍດີ FC ທຸກຄົນນະ ມາພົບກັບບ່າວທອນຄືເກົ່ານະທຸກຄົນເນາະ. ມື້ນີ້ບ່າວທອນຢູ່ຖະໜົນປະເທດລາວນະທຸກຄົນ ຖະໜົນທີ່ຈີນເພິ່ນສ້າງເຂົ້າເມືອງໃໝ່ນະທຸກຄົນເນາະ ສ້າງ ຫາກະສ້າງແລ້ວນະທຸກຄົນເນາະ. ຖະໜົນເສັ້ນນີ້ກະເປັນຖະໜົນທີ່ກວ້າງຢູ່ ໃຫຍ່ນະທຸກຄົນເນາະ. ດ້ານຫຼັງບ່າວທອນຈະມຸ່ງໜ້າໄປ ອອກໄປຖະໜົນເສັ້ນຫຼັກຂອງປະເທດລາວເນາະ ຖະໜົນທາງເລກ 13 ໃຕ້ເນາະ. ອອກໄປນີ້ປະມານ 200 ແມັດກໍພໍເລີຍ ຖະໜົນເສັ້ນຫຼັກເນາະທຸກຄົນເນາະ. ດຽວບ່າວທອນຈະພາທຸກຄົນໄປທາງໜ້າເລີຍເນາະ ວ່າທາງເສັ້ນນີ້ມັນຮອດໃສເນາະ ໄປເບິ່ງສະພາບຖະໜົນຫົນທາງເນາະ ທີ່ຈີນເພິ່ນສ້າງໄວ້ນະທຸກຄົນ. ບ່າວທອນກະບໍ່ໄດ້ມາຖ່າຍດົນແລ້ວ ບໍ່ໄດ້ມາເບິ່ງດົນແລ້ວນະ. ໄປຊົມກັນເລີຍນະທຸກຄົນເນາະ. ມື້ນີ້ບ່າວທອນກໍເອົາລົດໄຟຟ້າມາ. ລົດອາດຈະມີລົດບັນທຸກເນາະທຸກຄົນເນາະ ລົດບັນທຸກ ບັນທຸກຂອງຈີນ ຫວຽດນາມ ຫຼືວ່າໄທນະທຸກຄົນເນາະ ເພິ່ນໃຊ້ຖະໜົນເສັ້ນນີ້ເນາະ ອາດຊິຊຸດໂຊມ ຫຼືວ່າພັງແຕກຕາມການໃຊ້ງານນະທຸກຄົນເນາະ. ດຽວເຮົາໄປຊົມນຳກັນເລີຍວ່າຊິເປັນຈັ່ງໃດນະທຸກຄົນເນາະ. ຝັ່ງນີ້ຈະເປັນໂຄງການນະທຸກຄົນເນາະ ໂຄງການຍາວນານເລີຍໂຕນີ້ ເພິ່ນວ່າເພິ່ນຊິເຮັດເມືອງໃໝ່ຂອງລາວເນາະ ເມືອງພູຂຽວນະຄອນ ເພິ່ນວ່າ ແມ່ນເບິດເລີຍນີ້ເນາະ ບໍ່ແມ່ນດິນຂອງເອກະຊົນເດ້ ລັດກໍບໍ່ແມ່ນນະທຸກຄົນເນາະ ຖືວ່າລັດເພິ່ນຊື້ໄວ້ເນາະ ແຕ່ບ່າວທອນວ່າໜ້າຈະບໍ່ຫວິດເງິນທຶນຈີນນະ. ເບິ່ງຖະໜົນບ້ານເຮົານະທຸກຄົນ ເບິ່ງໂຄດສົກກະປົກເລີຍທຸກຄົນ ບໍ່ຄືປະເທດໄທເດ້ ເບິ່ງໄໝ ເບິ່ງ ໂຄດສົກກະປົກໂສໂຄກແຮງນະທຸກຄົນເນາະ. ຖ້າເປັນປະເທດໄທນະ ບ່າວທອນບອກ ໜ້າຈະມີເທດສະບານລົງມາຕວດສອບເນາະທຸກຄົນເນາະ. ນີ້ເບິ່ງ ຕ່າງກັບປະເທດໄທຫຼາຍ ຫຼາຍແຮງນະທຸກຄົນ ຫຼາຍແທບທຽບກັນບໍ່ຕິດເລີຍແຫຼະ ນະລົກຊັດໆ ອັນນີ້ເສຍ ເປື້ອນກໍເປື້ອນ ເໝັນກໍເໝັນ. ນີ້ເຫັນບໍ່ ລົດບັນທຸກທຸກຄົນ ລົດຫວຽດ ເຫັນບໍ່ ລົດຫວຽດໜ້າຈະໄປກຳແພງນະຄອນ ໄປ ສປປ ລາວເນາະ ແຕ່ຄົນຫວຽດທັງເບິດເນາະ. ເບິ່ງ ສອງຂ້າງທາງຈະເປັນປ່າເບິດເລີຍທຸກຄົນ ໂຄດສົກກະປົກນະ ບ່າວທອນເວົ້າເລີຍ. ນີ້ ຂົາເອົາຂະຫຍະມາຖິ້ມໃສ່ນະທຸກຄົນ. ນີ້ກໍຈະເປັນໂຄງການໝົດເລີຍເດີ ນີ້ເດີທຸກຄົນເນາະ. ອັນນີ້ຝັ່ງນີ້ກໍເປັນໂຄງການໝົດເລີຍ. ທາງໜ້າບ່າວທອນນີ້ຈະເປັນສວນຢາງ ສວນຢາງກໍຖືກໂຄງການໝົດເລີຍທຸກຄົນ. ນີ້ ໄຟໄໝ້ປ່າ ຈູດຂະຫຍະ ທຸກຄົນເອົາຂະຫຍະມາຖິ້ມ ແລ້ວກໍຈູດ ແລ້ວກໍໄຟໄໝ້ປ່າ ເກີດການເສຍຫາຍ ເກີດສ້າງຄວາມຊິບຫາຍແກ່ສິ່ງແວດລ້ອມນະທຸກຄົນເນາະ. ນີ້ເບິ່ງເດີ ປາໂທ້ ປາໂທ້ ທາງບ່ອນນີ້ເນາະທຸກຄົນ. ໂອດ ອັນນີ້ມັນໜອງສະບໍ່ນີ້? ບໍ່ປານີ້ ອັນນີ້ ປາ ບໍ່ປານີ້. ໄປທາງໃດລະບາດນີ້? ບໍ່ປານີ້ ເປັນບໍ່ປາເລີຍ. ທາງລາດຢາງທຸກຄົນ ເບິ່ງນີ້ ທາງລາດຢາງແຕກພັງຊິບຫາຍໝົດ ລົດພ່ວງທຳ. ໂອ້ໂຫ ໂອ້ຍ ໄປຍັງໄງວະ? ອັນນີ້ ໂອ້ໂຫ ທຸກຄົນ ທາງ ຕາຍ ຕາຍ ຢ່າງເงี้ຍ ຕາຍ. ຢ່າພູດເຖິງລົດຍົນ ຫຼື ມໍເຕີໄຊເລີຍ. ໂອ້ໂຫ ຈັກກະຍານນີ້ກໍຫຍຸ້ງນະ ຈັກກະຍານນີ້ກໍຍັງຍາກ. ທາງທຸກຄົນ ຝັ່ງນີ້ຈະເປັນສວນຢາງນະທຸກຄົນເນາະ ຖະໜົນຫົນທາງ. ທາງເສັ້ນນີ້ນີ້ ປຽບສະເໝືອນທາງຫຼັກຂອງເລກ 13 ໃຕ້ຄືກັນນະທຸກຄົນເນາະ. ເພິ່ນແບ່ງອອກມາເປັນສອງ ມາທາງນີ້ກໍໄດ້ ຊອດຫາກັນຮອດຄືກັນນະທຸກຄົນເນາະ. ແຕ່ວ່າຄືເວົ້າຫັ້ນແຫຼະ ສີມືຈີນ ເຮັດຫຍັງກໍບໍ່ຮອດປີ ພັງຊິບຫາຍເບິດ. ເຮັດເອົາເງິນນະທຸກຄົນເນາະ ໂຄງການຈີນເນາະ. ຄື FC ແຕ່ລະຄົນຮູ້ໆກັນເນາະ ວ່າມັນມີຄວາມໝັ້ນຄົງບໍ່ ຫຼືວ່າບໍ່ໝັ້ນຄົງເນາະ. ຈີນເພິ່ນເຮັດເນາະ ເຮັດເອົາເງິນຊື່ໆ ບໍ່ມີຄຸນນະພາບນະທຸກຄົນ. ແນວນີ້ແຫຼະ ການສັນຈອນ ການໃຊ້ຖະໜົນຫົນທາງລຳບາກນະທຸກຄົນເນາະ. ເບິ່ງຄືຊິດີນະທຸກຄົນເນາະ ທາງເນາະ ບວມໝົດເລີຍນະນີ້ນະທຸກຄົນເອີຍ ບໍ່ໄດ້ສະບາຍເດ້. ສັງເກດເບິ່ງວ່າທ່ອນຂັບລົດໄຟຟ້ານີ້ ນີ້ເຫັນປະ ສັ່ນຢູ່ ສ່ຳດຽວກັບລົດໂຕນຂຸມນະທຸກຄົນນະ ລົດໂຕນຂຸມເລີຍ. ທາງມັນບໍ່ໄດ້ລຽນນະ ເບິ່ງໃນກ້ອງຄືລຽນຢູ່. ໄຟໄໝ້ປ່າທັງເບິດເລີຍ. ບ່າວທອນເສຍດາຍທາງ ມັນກວ້າງມັນໃຫຍ່ເນາະ ແຕ່ວ່າຂາດການດູແລ ຂາດຄຸນນະພາບນະທຸກຄົນ. ນີ້ແຫຼະ ເຮັດແນວໃດຈັ່ງຊິຄືບ້ານຄືເມືອງເພິ່ນເນາະ. ຄາແຕ່ນຳເອົາຂະຫຍະມາຖິ້ມກັບຖະໜົນແຕກບ່ອນນັ້ນນະທຸກຄົນ ໝຸ່ນອຸຍປຸຍເລີຍ ບໍ່ເຫຼືອຫຍັງສັກຢ່າງ. ໄປໄດ້ແຕ່ລົດພ່ວງຫັ້ນແຫຼ້ວ ລົດນ້ອຍຊິໄປໄດ້ນະທຸກຄົນ ເລະເທະກັນບັດນະ. ນີ້ເຫັນບໍ່ທຸກຄົນ ອັນນີ້ກະທາງເຂົ້າໂຄງການນະທຸກຄົນເດ້ນີ້ ທາງເຂົ້າໂຄງການເດ້ນີ້ໄດ໋ ທາງເຂົ້າເມືອງໃໝ່ເລີຍເດ້ນີ້ ທີ່ເພິ່ນເຮັດເມືອງໃໝ່. ອັນນີ້ຄືທາງໃຫຍ່ພຸ້ນເລີຍ ຕອນແລກນີ້ງາມແທ້ນີ້ ຕອນແລກນີ້ງາມ ຄືຊິແບບເຮັດພາຍໃນ 5-6 ປີ ທີ່ຈິງທີ່ໄຫນໄດ້ເນາະ ຜ່ານມາປະມານ 10 ປີໄດ້ເນາະທຸກຄົນ ຈົນຫຍ້າຕົ້ນໄມ້ໃຫຍ່ຄືເກົ່າ. ໂອ້ ຢູ່ນີ້ກໍເປັນໜອງສະອີກທຸກຄົນ. ນີ້ເຫັນບໍ່ທຸກຄົນ ທາງໜ້າບ່າວທອນຈະເປັນຖະໜົນເສັ້ນຫຼັກເລກ 13 ໃຕ້ເນາະທຸກຄົນເນາະ. ນີ້ ໂອ້ ໜອງສະ ເອົາປາມາລ້ຽງໄວ້ເຈົ້າ ປາມາລ້ຽງເລື້ອຍໆນີ້. ປາໂທ້ ໂອ້ ໜອງ ນີ້ທຸກຄົນ ນີ້ໆໆ ເອົາປາມາລ້ຽງເລື້ອຍໆນີ້ ນີ້ໆ ນີ້ກໍເປັນເນາະ ທາງ ສ້າງວ່າ ຍອມແລ້ວແນວນີ້ເສຍ ໄປ ໄປ ບ່າວທອນຈະພາຊົມບັນຍາກາດດ້ານຫຼັງກັບຄືນບັດນີ້ເນາະ. ຕົ້ນໄມ້ໃບຫຍ້າ ນີ້ໆ ບ່ອນນີ້ເປັນເສົາເຫຼັກນະທຸກຄົນ. ນີ້ໆ ບ່າວທອນຊິເບິ່ງນີ້ ນີ້ໆ ເຫັນບໍ່ ຕົວໝໍ້ນີ້ ເສົາເຫຼັກນີ້ທຸກຄົນ ເຫຼັກຍັງຄ້າງຍ່າງຢູ່. ຈັກເພິ່ນຊິເຮັດຫຍັງຕອນແລກ ເຮັດປະຕູໂຂງທາງເຂົ້າເມືອງນີ້ແຫຼະ. ໂຄງການນີ້ກະ ອ້າງໜ້າຊື່ໆບໍ່ຈັກເນາະທຸກຄົນ. ບ່າວທອນຢ້ານຈະຕາຍກ່ອນເນາະ ເພື່ອແລ້ວ ບໍ່ໄດ້ເຫັນເມືອງພູຂຽວ ເມືອງໃໝ່ດອກ ເມືອງໃໝ່ພູຂຽວນະຄອນເພິ່ນວ່າ. ໂຄງການນີ້ນີ້ ເຫັນຢູ່ນຳຂ່າວສະໄໝກ່ອນ ໜ້າຈະມີໂຄງການໄລຍະອາຍຸ 50 ປີມັ້ງ ໂຄງການຍາວນານ 50 ປີບໍ ຄືວ່າ 50 ປີ ຫຼື 100 ປີ ບ່າວທອນບໍ່ຮູ້ ໜ້າຈະຕາຍກ່ອນແລ້ວແຫຼະ. ອັນນີ້ຜ່ານມາແລ້ວກໍ 10 ປີແລ້ວມັ້ງ 12 ປີແລ້ວມັ້ງ ຍັງບໍ່ມີແນວໃດ. ທຸກຄົນ ດ້ານຫຼັງ ຖະໜົນທາງແດງນີ້ນະ ທາງແດງເຂົ້າເມືອງພູຂຽວເດ້ທຸກຄົນເນາະ. ຕອນແລກ ຕອນເຂົາເຮັດໃໝ່ໆ ໃຫຍ່ນະທຸກຄົນເນາະ ໃຫຍ່ແຮງນີ້ ກວ້າງແຮງ ໃຫຍ່ແຮງທຸກຄົນ. ນີ້ ໃຫຍ່ແຮງ ເປັນເລນເກາະກາງເລີຍ ເພິ່ນຊິເຮັດແບບເມືອງເລີຍນະ ແບບເມືອງຄົນຈີນນັ້ນນະທຸກຄົນ ເປັນເມືອງຄົນຈີນເລີຍ ຫຼາຍພັນເຮັກຕາ ຄັນຊິເປັນໄທຮ້ອງກະເປັນໄຮ່ນະທຸກຄົນ ຫຼາຍພັນໄຮ່ ໝື່ນໄຮ່ເນາະ. ທາງເສັ້ນນີ້ນີ້ກວ້າງແຮງນະທຸກຄົນ ຕອນເພິ່ນຕີໃໝ່ໆ ເຮັດໃໝ່ໆ ກວດໃໝ່ໆ ໜ້າຈະປະມານ 60 ແມັດ ຖ້າບໍ່ກວ່ານະທຸກຄົນເນາະ ຄວາມກວ້າງ 60 ຫຼື 80 ພຸ້ນແຫຼະ ເກືອບ 100 ພຸ້ນໃດ໋ທຸກຄົນ. ເບິ່ງຫຼັກໄຟກັບພຸ້ນ ເກາະພຸ້ນ ເຫັນບໍ່? ແຕ່ນີ້ຫຍ້າມັນຂຶ້ນໝົດແລ້ວ. ແຕ່ກ່ອນທາງກາງນີ້ມັນຊິເປັນຮ່ອງນ້ຳນະທຸກຄົນນະ ມັນຫຼາຍປີແລ້ວກໍຖົມມັນນີ້ ຖົມແລ້ວກໍເປັນແບບເໝືອນເສັ້ນຮ້າງນະ ເສັ້ນທາງຮ້າງນະທຸກຄົນເນາະ. ນີ້ປາກທາງເຂົ້ານີ້ ອັນນີ້ຄືປາກທາງເຂົ້າ ກວ້າງແຮງນະທຸກຄົນເນາະ. ທາງເຂົ້າເຂົາຍັງເຮັດຜິດແລ້ວທຸກຄົນ ຈິງໆ ທາງເລກ 13 ໃຕ້ຢູ່ຈຸດນີ້ນະ ເປັນທາງໂຄ້ງ ແຕ່ເຂົາເຮັດທາງເຂົ້າເມືອງຕິດກັບຕົວທາງໂຄ້ງ. ໂອ້ ວິຊາການ ຈັກເຂົາຄຳນວນແນວໃດເນາະທຸກຄົນເນາະ ບໍ່ຈັກແນວຊິບັນຍາຍເຂົາ. ຍອມ ຍອມ ຍອມເດ້. ໄຟຟ້ານີ້ມີນະທຸກຄົນນະ ມັນຈະມີໂຮງງານຫຍັງສັກຢ່າງຢູ່ໃນ ແຕ່ວ່າບໍ່ໃຫຍ່ເນາະ. ຕອນແລກນະເຂົາຈະເຮັດໂຮງງານຫຍັງສັກຢ່າງນີ້ແຫຼະ ແຕ່ວ່າໜ້າຈະເປັນບ່ອນເຂົາເຝົ້າຍາມດີກວ່າ ບ່າວທອນວ່າໜ້າຈະເຂົາເຝົ້າຍາມເມືອງ ຄົນຫວຽດ ບໍ່ແມ່ນຫວຽດທີ່ຍາມນີ້ນະທຸກຄົນເນາະ ລາວນຳຫວຽດນາມ. ສອງຂ້າງທາງ ດອກໄມ້ນີ້ມັນເກີດເອງນະ ດອກນີ້ນະທຸກຄົນ. ເສຍດາຍຖະໜົນຫົນທາງ ເບິ່ງນີ້ ຖ້າໄທນີ້ຖືກຟ້ອງນະທຸກຄົນນະ ຖ້າເຂດໃດເຂດໃດສົກກະປົກນີ້ຖືກຟ້ອງແນ່ນອນ. ຕ້ອງສະອາດ ບໍ່ໃຫ້ມີຂີ້ຝຸ່ນ ບໍ່ໃຫ້ມີເສດຂາວໆ ຫຼືໃບໄມ້ແມ້ແຕ່ນິດດຽວນະ ປະເທດໄທເນາະ. ບ່າວທອນເຫັນປະເທດໄທແລ້ວ ມາເບິ່ງປະເທດເຈົ້າຂອງ ໂອ້ຍ ຕາຍ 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 ເປັນໄປແນວເບິດບາດນີ້ ພວກແຕກໝຸ່ນປຸ້ຍໆ ທາງຂ້າງໜ້າ. ອັນນີ້ກໍຈະເປັນພູສູງ ເຂົາຈົກເອົາດິນໄປໄດ້ນີ້ທຸກຄົນເອີຍ ຖ້າເຂົາບໍ່ຈົກເອົາດິນໄປນີ້ໂຢ ສູງກວ່ານີ້ອີກນະທຸກຄົນເນາະ. ນີ້ຕົ້ນໄມ້ນີ້ ໄມ້ຢາງນາທຸກຄົນ ຕັດບໍ່ໄດ້ເດ້ ເປັນຂອງໂຄງການເນາະ. ສະໄໝກ່ອນຍັງບໍ່ຖືກໂຄງການ ມັນຍັງນ້ອຍຢູ່ ຕົ້ນໄມ້ຢາງນີ້ ເພາະສະນັ້ນເຂົາຕັດ ແຕ່ກ່ອນເຂົາກໍຕັດຄືກັນເນາະທຸກຄົນເນາະ ຊ່ວງຖືກໂຄງການໃໝ່ໆເຂົາຕັດ ແຕ່ຕອນນັ້ນມັນນ້ອຍເດ້ ແຕ່ຕອນນີ້ມັນໃຫຍ່ເບິດລະ ມັນ 11 12 ປີຜ່ານມາເນາະທຸກຄົນເນາະ ມັນກໍໃຫຍ່ເບິດລະ. ສ່ຳນີ້ເຮັດເອົາໄປເຟີນີເຈີ ເຮັດຕູ້ ເຮັດເຮືອນ ເຮັດຫຍັງໄດ້ປົກກະຕິນະທຸກຄົນເນາະ ໃຫຍ່ເບິດເປັນປ່າເລີຍນະ ຕົ້ນໄມ້ ຕົ້ນຢາງນານະທຸກຄົນ. ປ້າ ທາງນີ້ກໍເປັນເນາະ. ທາງໄປທາງໃດອ້າຍ? ໄປທາງນີ້ເນາະ. ບ່າວທອນກໍມາກັບຫຼານນະທຸກຄົນເນາະ ຫຼານພາມາ. ໄປທາງໃດລະບາດ? ໂອ້ ທຸກຄົນ ເບິ່ງ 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 ນີ້ ທາງລາດຢາງທຸກຄົນນີ້. ໄຮ່ນາບ່າວທອນນີ້ຍັງວ່າງາມກວ່າພຸ້ນ. ປ້າ ທາງລາດຢາງ ໂອ້ ແຕກໝຸ່ນ ໝຸ່ນວາຍຊິບຫາຍເບິດ. ປ້າ ນີ້ ນີ້ ເຮັດຍາມຝົນນີ້ຊິໄປໄດ້ນີ້ນະທຸກຄົນ. ນີ້ ທາງລາດຢາງ ເລະເທະເບິດນະທຸກຄົນເນາະ. ເປັນໄປໄດ້ບໍ່ແນວນີ້ເນາະ? ໂອ້ ໄທຊິຫາຍາກເດີແບບນີ້ເດີ ບອກໂລດ. ຊິເປັນບວກງົວບວກຄວາຍບໍ່ລະທຸກຄົນ? ຖະໜົນເນາະ ມີແຕ່ເຂົາຊິເອົາປາມາປ່ອຍຫັ້ນແຫຼະນີ້ ອ້ອມຮົ້ວແລ້ວກໍເອົາປາມາປ່ອຍ. ເບິ່ງຫຼານຈົນຖືເບັດແກ້ງມານຳທຸກຄົນ ຄິດວ່າຊິມີປາ ນ້ຳພັດແຫ້ງຊ້ຳ. ອ້າຍ ກັບໄປ. ໂອ້ ໂທ້ ນະທຸກຄົນເນາະ ບ້ານເມືອງພຸ້ນ ແນມເບິ່ງທາງໜ້າບ່າວທອນ ຄິດສະພາບບໍ່ໄດ້ເລີຍ ຂະຫຍະ ໂອ້ ສອງຂ້າງທາງ ຂະຫຍະສອງຂ້າງທາງ ເຕັມອະຍະ ເຕັມອະຍະທຸກຄົນ. ແນວມັນສະໜັບສະໜູນ ແນວມັນສວຍງາມ ກໍຍັງວ່າດີ ນີ້ມີແຕ່ແນວໂສໂຄກທັງເບິດເນາະ. ໄປຕິ ກັບແລ້ວ. ໄປຖ່າຍຢູ່ຮົ່ມເດີ ອ້າຍເດີ. ທຸກຄົນ ຫຼານນີ້ຫາເກັບໝາກຜົນລະໄມ້ຕາມແຄມທາງຢູ່. ນີ້ໆໆ ບ່າວທອນຊິພາມາເບິ່ງເສດຂະຍົງຂະຫຍະແຄມທາງ. ນີ້ ສາຍໄຟນີ້ບໍ່ແມ່ນສາຍໄຟຫຍັງນະເດ້ທຸກຄົນ ນີ້ ເຂົາລັກສາຍໄຟນີ້ ລັກສາຍໄຟແລ້ວກໍມາຫຼອກເອົາທອງແລ້ວກໍໄປຂາຍ. ນີ້ ກາງຄືນປ່ຽວແຮງທາງເສັ້ນນີ້ນະທຸກຄົນ. ທາງພຸ້ນກໍຈະເປັນ ນີ້ແຫຼະຄັບທ່ານຜູ້ຊົມ ເປັນຍັງໄງບ້າງຄັບນະ ໜຸ່ມລາວຣີວິວຖະໜົນທີ່ຜູ້ຮັບເໝົາຈີນສ້າງ ຄົນຈີນເປັນຄົນສ້າງຖະໜົນໃນປະເທດລາວນະຄັບ ມີແຕ່ຂະຍົງຂະຫຍະ ມີແຕ່ຫຼຸມ ມີແຕ່ບໍ່ນະຄັບ ໄມ່ເໝືອນຖະໜົນໃນປະເທດໄທນະຄັບ ສະອາດນະຄັບນະ ໄມ່ມີຫຼຸມ ໄມ່ມີບໍ່ ວິ່ງສະດວກສະບາຍນະ. ໜຸ່ມລາວເອົາມາປຽບທຽບນະຄັບ ບ່າວກີຕາຈະບອກເລີຍວ່າ ຖະໜົນໄທນະຄັບ ຢູ່ຄົນລະລະດັບກັບຖະໜົນໃນປະເທດລາວນະ. ຖະໜົນໄທເປັນຖະໜົນຄອນກຣີດ ຫຼືວ່າລາດຢາງ ເປັນຖະໜົນທີ່ດີມາກນະທ່ານຜູ້ຊົມ. ສະເພາະຍາມແລ້ງນີ້ຈະໄມ່ມີຂີ້ຝົງຂີ້ຝຸ່ນ ຫຼືວ່າຍາມຝົນນີ້ຈະໄມ່ມີຂີ້ໂຄນຂີ້ຕົມອະໄລຕ່າງໆນະ ລົດກໍໄມ່ຕິດໂຄນ ລົດກໍໄມ່ຫຼົ່ມນະ. ຢ່າເອົາມາປຽບທຽບຊະດີກວ່ານະຄັບ. FC ຈາກປະເທດໄທບອກວ່າ ມັນປຽບທຽບກັນໄມ່ຕິດ ເໝືອນຟ້າກັບເຫວນະຄັບ.